မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉ ႁဝ်းၶႃႈတေမႃးၵိၼ် မၢၵ်ႇမူင်ႈတမ် တမ်မၢၵ်ႇမူင်ႈၼႆႉ ၼႆၶႃႈၼေႃႈ။ သိုဝ်ႉမႃးၼိုင်ႈထူင် ၼႆၶႃႈၼေႃႈ။ ထူင်လႃႉ 40 ဝၢတ်ႇ ၵူၺ်း ၼႆၼေႃႈ။ ဢၼ်ၼႆႉၵေႃႈ ၶႅပ်းမူ ၼင်ပွင်း ၽၵ်းၵပ်းၵေႃႈ ႁူဝ်လၽႃးလႄႈ ၽၵ်းႁႃႈ ၼႆၼေႃႈ။ ၵႂႃႇသိုဝ်ႉမႃးမိူဝ်ႈၵႆႈ လၢတ်ႈဝႃႈ ယႃႇပေႃးၽဵတ်း ဢဝ်ပၢၼ်ၵၢင် ၽဵတ်းၶိုင်ႈ ဢမ်ႇၽဵတ်းၶိုင်ႈ ၼႆဝႃႈ။ မၼ်းႁမ်ႉႁႂ်ႈမႃးၽဵတ်းၼႃႇၼႃႇ။ ၶႃႈလႆႈဝႃႈမၼ်းဝႃႈ ဢဝ်ၽဵတ်းပၢၼ်ၵၢင် ၽဵတ်းၵိုင်ႈ ဢမ်ႇၽဵတ်းၵိုင်ႈ ၼႆၵႃႈ မၼ်းႁမ်ႉႁႂ်ႈမၼ်းၽဵတ်းၼႃႇႁေ။ ဢၼ်ၼႆႉသမ်ႉ ႁူဝ်လၽႃး ႁူဝ်လၽႃး တီႈပဵၼ်ၵပ်းၵူၺ်တဵဝ်ၶႃႈၼႃႇ။ ၼႆႉသမ်ႉ ၼမ်ႉၵပ်းၼမ်ႉယဵၼ် ၶႅၼ်းတီႈၶႃႈ ၶိုၵ်ႉထူၼ်ႈ ၵိၼ်ၽၵ်းႁႃႈ ၼမ်ႉၶႅၼ်းၼေႃႈၶႃႈ ၽၵ်းႁႃႈၼႆႉ ၵိၼ်ၽၵ်းၼမ်ၼမ်ၶႃႈၼႃႇ တေမီးၽွၼ်းလီ။ ၵိၼ်ၼင်ပွင်းထႅင်ႈ ၵိၼ်ၼင်ပွင်းယဝ်ႉၵေႃႈ ၵိၼ်မၢၵ်ႇမူင်ႈတမ်ထႅင်ႈ ယဝ်ႉၵေႃႈမႃးၵိၼ်ႁူဝ်လၽႃး ႁဵတ်းႁႂ်ႈၶိုၵ်ႉၶႅမ်ႉ ဢရွႆႇ ၶိုၵ်ႉၼႃႇႁေ။ သေလၢႆ တီႈမီးလႆႈၵေႃႈ